ສະຫວັດດີຄັບຜົມ ສະຫວັດດີພີ່ນ້ອງປ້ອງປາຍຄັບ ມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດແຊນແນວ. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼານນ້ອຍອຸ້ງອິງ ສູ່ຄູ່ສູ່ຄົນເດີຄັບເດີ. ຄລິບນີ້ຊິມາເວົ້າຮອດຈອດເຖິງຄັບ ພາບແຫ່ງຄວາມປະທັບໃຈ ຫຼາຍຄົນແຫ່ຄອມເມັນກັນລັວໆ. ເມື່ອຄືນຄັບ ເຫດການທີ່ມັນເກີດຂຶ້ນໃນຊ່ວງຫຼານນ້ອຍອຸ້ງອິງໄດ້ຂຶ້ນໂຊ ຕາມໜ້າປົກທີ່ເຮັດໃຫ້ມິດໝໍແຄນ ແຟນໝໍລຳໄດ້ເບິ່ງນັ້ນລະຄັບ. ນັ້ນຄືພາບນ້ອງລຳເພີນ ນຳເງິນໄປໃຫ້ເອື້ອຍ ນັ້ນຄືຫຼານນ້ອຍອຸ້ງອິງ. ບໍ່ແມ່ນທຳມະດາເດ້ຄັບ ນ້ອງລຳເພີນ ສຶກສາຈາກທາງແອັບແດງ ສຶກສາຈາກທາງແອັບດຳ ວິທີການພັບຮູບຫົວໃຈ ນຳເງິນມາພັບເປັນຮູບຫົວໃຈ ເພື່ອຊິໄປມອບໃຫ້ເອື້ອຍ ເຮັດໃນປັດຈຸບັນທັນດ່ວນ ໄປເລັ່ງໃຫ້ແມ່ບີເປັນຜູ້ເຮັດໃຫ້ ຟ້າວແລ່ນຂຶ້ນເວທີເອົາໄປໃຫ້ເອື້ອຍ ໃນຂະນະທີ່ໂຊຢູ່ໜ້າເວທີ. ທັງ ສໍນຸດ ທັງບອສໂຈ ນຳພາບມາລົງທາງຊ່ອງສ່ວນໂຕເນາະ ແຟນຄລັບ FC ແຫ່ເຂົ້າໄປຄອມເມັນກັນລັວໆ ເປັນພາບແຫ່ງຄວາມປະທັບອົກປະທັບໃຈ. ຫຼາຍຜູ້ຫຼາຍຄົນແນມເຫັນຄວາມຮັກຄວາມແພງລະຫວ່າງສອງເອື້ອຍນ້ອງ. ສຳລັບນ້ອງລຳເພີນ ຕິດເອື້ອຍອຸ້ງອິງມາຕັ້ງແຕ່ແລກເລີ່ມເດີມທີ ຕັ້ງແຕ່ພໍ້ໜ້າກັນ ເວົ້າຄຸຍກັນ ຫຼິ້ນກັນ ມີຄວາມຮັກໃຫ້ເອື້ອຍ ເຫັນເອື້ອຍເປັນອີ່ຫຍັງຄັບ ເປັນໄອດອນ. ບໍ່ວ່າຈະໄປໝ່ອງໃດກໍຕາມ ມີໂອກາດໄດ້ມາຫາເອື້ອຍ ໄດ້ນຳຂອງມາໃຫ້ເອື້ອຍຢູ່ເລື້ອຍໆ ເອື້ອຍກໍບໍ່ຖິ້ມນ້ອງ ໄດ້ຫຍັງກໍຫຍິບເອົາໄປຝາກ ເອົາໄປຕ້ອນນ້ອງ. ສິ່ງທີ່ມິດໝໍແຄນ ແຟນໝໍລຳເອົາໃຫ້ມານີ້ ກໍແບ່ງສ່ວນໜຶ່ງເອົາໄປໃຫ້ນ້ອງ. ຄວາມຮັກຄວາມແພງຂອງສອງພີ່ນ້ອງທີ່ມີຄວາມແຕກຕ່າງ ມາຈາກສອງຄອບຄົວ ມາລວມເປັນໜຶ່ງດຽວ ຄືຫົວໃຈດວງດຽວກັນ ມາພົບມາພໍ້ກັນໄດ້ ຖືວ່າເປັນບຸນນຳພາ ວາດສະໜານຳສົ່ງ. ນ້ອງລຳເພີນກໍເອົາຫຼ້ານ້ອຍອຸ້ງອິງນີ້ແຫຼະ ເປັນໄອດອນໃນການຝຶກຮ້ອງເພງ. ແຕ່ກີ້ແຕ່ກ່ອນເຮົາຊິເຫັນວ່າ ນ້ອງລຳເພີນນີ້ໄດ້ມີໂອກາດໄດ້ຂຶ້ນຮ້ອງເພງບົນເວທີຄູ່ກັບເອື້ອຍ. ບອກວ່າໃຜສອນ ວ່າເອື້ອຍນີ້ເປັນຄົນສອນ ເອົາເພງເອື້ອຍມາຮ້ອງ ຮ້ອງເພງເອື້ອຍໄດ້ອີກຕ່າງຫາກ. ຖືວ່າເປັນຄວາມຮັກ ຖືວ່າເປັນຄວາມແພງ. ທາງດ້ານບອສໂຈ ສໍນຸດນີ້ຍິ້ມໄມ່ຫຸບ ດ້ວຍຄວາມປາບປຶ້ມ ດ້ວຍຄວາມຍິນດີ. ຍິ່ງແຟນຄລັບ FC ເຫັນໜ້າເວທີນີ້ ເກັບພາບເອົາໄວ້ເປັນພາບແຫ່ງຄວາມປະທັບອົກປະທັບໃຈ. ແມ້ແຕ່ສໍນຸດເອງກໍຍັງເອົາພາບເກັບໄວ້ ເອົາມາລົງໃຫ້ມິດໝໍແຄນ ແຟນໝໍລຳໄດ້ເບິ່ງ. ທາງບອສໂຈໄດ້ອັບຄລິບມາລົງເປັນຄລິບຣຽວ ໃນຂະນະທີ່ນ້ອງລຳເພີນນີ້ຍ່າງເອົາເງິນທີ່ພັບເປັນຮູບຫົວໃຈນີ້ ນຳໄປໃຫ້ຫຼານນ້ອຍອຸ້ງອິງ. ຖືວ່າເປັນຄວາມຮັກຄວາມແພງ ໜ້າຮັກທັງເອື້ອຍ ໜ້າຮັກທັງນ້ອງ ມີຄວາມສົດໃສ ມີຄວາມຮັກແບບບໍລິສຸດ ຮັກແບບເດັກນ້ອຍ. ເຫັນເອື້ອຍນີ້ເປັນໄອດອນ. ແຕ່ກີ້ແຕ່ກ່ອນເຮົາກໍຊິໄດ້ເຫັນວ່າຂຶ້ນເວທີກໍໄປນັ່ງຄໍເຄຍກັນຢູ່ພີ່ກັບນ້ອງ. ນ້ອງລຳເພີນກໍບໍ່ໜີຈາກອ້ອມກອດຂອງພີ່ສາວ. ເປັນສິ່ງທີ່ຫຼາຍໆຜູ້ຫຼາຍໆຄົນເຫັນ ແຕ່ກີ້ແຕ່ກ່ອນ ເມື່ອປີສອງປີທີ່ຜ່ານມານີ້ ຕອນປີແລກໆ ຫຼ້ານ້ອຍອຸ້ງອິງເຂົ້າມານີ້ ກໍຍັງມີດຣາມາ ພວກທີ່ໄປຄອມເມັນວ່າ ຫຼ້ານ້ອຍອຸ້ງອິງຄືຈັ່ງບໍ່ຫຼິ້ນກັບນ້ອງ ຈັ່ງຊັ້ນຈັ່ງຊີ້ກໍມີເດ້. ເຄີຍເຫັນຜ່ານຫູຜ່ານຕາຢູ່ ວ່າຄືຈັ່ງບໍ່ຫຼິ້ນກັບນ້ອງ ນ້ອງຫຼິ້ນນຳຈັ່ງຊັ້ນຈັ່ງຊີ້ ຄືຄົນຫຍັງຄັບ? ຄົນທີ່ຄິດລົບໆ ຄິດອະຄະຕິ ກໍຫາເກັບສິ່ງທີ່ ກໍຊອບຈັບຜິດ ຊອບຈັບຜິດໃນສິ່ງທີ່ມັນບໍ່ຄວນກໍມີ. ເວົ້າງ່າຍໆຄັບ ຄົນບໍ່ຊອບກໍຄືບໍ່ຊອບ ບໍ່ຊອບໃນໂຕໃນຕົນ ກໍຊອບຊິຈັບຜິດ ສ້າງປະເດັນ ສ້າງຄຳເວົ້າ ສ້າງຄຳຈາຂຶ້ນມານີ້ລະ. ແຕ່ ນະ ປັດຈຸບັນເຮົາຊິເຫັນວ່າງຽບຫາຍໄປ ຍິ່ງບອສໂຈເອົາຈິງເອົາຈັງ ກວາດລ້າງບຸກຄົນທີ່ເວົ້າສ້າງຄວາມເສຍຫາຍ ຈຸດປະເດັນໃຫ້ກັບອົງກອນສາວນ້ອຍເພັດບ້ານແພງນີ້ລະ ໃຫ້ກັບສິນລະປິນໃນອົງກອນ ເສຍໆຫາຍໆນີ້ ບອສໂຈຈັດເຕັມທີ່ແລ້ວ. ໄຟຂຽວປ່ອຍຜ່ານມາຫຼາຍດົນເຕີບແລ້ວວ່າຊັ້ນເຖາະ. ຄາວນີ້ເຖິງສັນຍານຄັບ ໄຟເຫຼືອງກະແລ້ວ ເລີ່ມສັນຍານໄຟແດງ. ນັ້ນຄືຄວາມຮັກຄວາມແພງທີ່ມີຕໍ່ອົງກອນ ທີ່ມີຕໍ່ລູກສາວຢ່າງລົ້ນຫຼາມ. ຍິ່ງພາບອອກມາເປັນພາບສອງເອື້ອຍນ້ອງຢູ່ໜ້າເວທີນຳກັນ ບອສໂຈຜູ້ຢູ່ເບື້ອງຫຼັງ ສໍນຸດຜູ້ຢູ່ເບື້ອງຫຼັງນີ້ຢືນຍິ້ມປຸຍິ້ມປຸ້ຍ ຍິ້ມດ້ວຍຄວາມພາກພູມອົກພາກພູມໃຈ ທີ່ສ້າງລູກຂຶ້ນມາໃຫ້ໂດດເດັ່ນ ເປັນຊຸບຕາໄດ້ ບໍ່ທຳມະດາຄັບ. ທັງລຳເພີນ ທັງລຳແພນ ທັງນ້ອງຢູທູບ ຕໍ່ໄປຄັບ ກໍຊິໄດ້ເຫັນ ກໍຊິໄດ້ເອົາເອື້ອຍອຸ້ງອິງນີ້ລະເປັນໄອດອນໃນການຕໍ່ສູ້ຊີວິດໃນອະນາຄົດ. ຄລິບນີ້ຝາກຕ້ອນຄວາມປະທັບອົກປະທັບໃຈເອົາໄວ້ແຕ່ພຽງສ່ຳນີ້ຄັບ. ຢູ່ດີມີແຮງ ພໍ້ກັນຄລິບໜ້າ. ສະບາຍດີຄັບຜົມ.